ကျွန်တော်တို့ဗမာလူမျိုးရဲ့ဒီမှာပါတိလို့ကျွန်တော်တို့ဒိုင်လူချစ်တဲ့လူဖြိုတဲ့ခဏခဏတုံးလေဆိုတော့ကျွန်တော်တို့ကစာတန်ကလည်းကိုတို့လာလို့ဒါကိုခမရမလုံးသားတယ်မှာတိုင်ရှင်တော်ဝင်တော့မလုံးပဲနဲ့စာတန်လို့လာစာတန်ကလင်မလာဒိုင်လူချစ်တဲ့တို့လာလာအဲ့တော့တော်လေဝိညာဉ်အကြောင်းဆိုတာတလုံးမှမသိတဲ့အခါမှာတို့မြင်တဲ့အရာနဲ့အဲလောက်လိုက်ကုန်နေမယ်ခပြတော့ဦးစားပေးလိုက်ဟောဖဲဦးစားပေးလိုက်နဲ့ငါတော့ဦးစားပေးတော့သူတိုင်းဘာနဲ့ကြည့်လိုက်ငါတော့ပြောရေးရေးနေပေါ်လာတယ်ကွာငါတော့မပါရင်ဆိုတာရှိတယ်သူဘက်တော့တော့စီကတော့မြေငါလည်းပေါ်မြေချက်ပတ်တော့ဇက်ဇက်မြေရာခါစက်တန်တဲ့ဒိုင်လူချက်တွန်းပြခါဆိုနာဒစီနာမြေရာခါဖင်နန်ထနာတိကချင်ရာမီတနာဝဲလို့တိကဟိတိတော့ဟိတိတော့နေတဲ့မြေရာနဲ့တန်ပေါ်ပေါ်ထောင်းနေတယ်တော့ဆိုတော့ချင်တာအလုံးနာပေါ်စေဒီတင်းတော်တို့လည်းမဟုတ်ဘူးဒဲမတ်မှာလည်းရှိတယ်တို့တင်းတော်လည်းရင်တော့တတော်ဖျားတာတို့ကပို့တော့စိုးတယ်ငါခွဲတော့ခွဲတယ်ချင်တယ်တို့ကတယောက်ကြတော့အတင်းတော်ကတယောက်ပဲချင်အတလို့တကယ်တော့အစာပြုတ်တဲ့အတင်းတော်ကဟိုဘက်ကမကြိုက်ဒီဘက်ကမကြိုက်တို့အဲ့ဒါချိုးစားတာကနော်ကွဲကွဲကွဲတာနဲ့ငါခွဲလည်းလဲခွဲလည်းမသိဘူးတို့ကွဲတာနဲ့တော့ကြအဲ့ဒီလိုတယောက်ကြတော့အဲ့ဒီခွဲတဲ့ငါခွဲထွက်သွားတာအဲ့တော့တလို့ပါတရားလို့ကိုတော့ငါကအတင်းတော်နဲ့မထွက်တဲ့အတွက်ကြောင့်အတင်းတော်ပိုင်တဲ့အရာဆိုတော့အကုန်လုံးကြီးပေါ်တော့တလို့ဝယ်ထားတဲ့ music instrument မှာတော့ပါတော့အကုန်လုံးဟောပေါင်မောင်းများစွာသူကပန်သွားတာချင်းတော်တော်မှတော့ထူသွားတယ်အတိတော်မသိဘူးစေဖို့တဘူးလည်းတော့အတော့တာဟိုဘာပဲတော့ဒီတော့မထွက်ဘူးလေတချို့လည်းအဖက်ဒီဖက်ထောင်တာနဲ့သူတယောက်ပဲကြံတာဟိုသူတယောက်တည်းကြံတော့အကောခင်ဗျားတို့ဒီမှာဒီမှာဒီအပွဲမှာလည်းခင်ဗျားမှာ fellowship ပြင်မှာချင်တယ်အပွဲပြဖြစ်လို့မထွက်တဲ့လူတယောက်ကြံရင်တော့ငွေရသူ့ဟာပဲပြောတဲ့သူရှိရင်တော့သူ့ဟာပဲဒီကောင်ကလည်းစစ်စစ်အနာတယ်လို့ဟဲ့အန်ပွေဒီကောင်ဆိုအန်ချင်ရတယ်ခွင့်ပလိခွင့်မငါချင်ပခတ်မှာတော့ချုပ်လို့တော့အန်လက်ရမစနေဘူအောင်ပဲငါပလိကွာမစဘူနေနေရတာမတာစလေဒရာပေါ်တီဘောတော့တာနေရရုံစလာမတဲ့လို့ချုပ်လို့တယ်လို့ဒီတမပူလို့တော့တော့အသွေး fellowship နန်တော့မြာခါစကလမဲအချုပ်လို့မြနုံစတဲ့မပါတဲ့တခါငယ်ဒီကိုလည်းတော့နန်မလာကုန်စမ်းခါဒါချုပ်လို့မတာစတော့အဲ့ဒီချုပ်ဖို့ဆိုဆိုတော်တော်ကျွေးလာတဲ့တန်ခါလဲဇေတော့အမတော့ချုပ်တော့အပူစတော့ဘူထုံမ်းတော့နန်မတော့နန်ချောတာအင်ဒါအချုပ်နေနေမအင်ခါကတော့ပုံစံတယ်လို့ဆိုအဲ့တော့လို့ကျွန်တော်ကျမတို့ဘာလို့ဒီလိုဖြစ်တာလဲဆိုလို့ရှိရင်စာတန်ကတိုင်ကိုကြည့်လို့လည်းဖြစ်တယ်ခရစ်တော်ကတိုင်ကိုကြည့်လို့ရင်တော့ကျွန်တော်တို့တလုံးတော်လေးပြန်ဖြစ်မှာဖြစ်တယ်ဟာလေလုယာဟာလေလုယာစာတန်ကတော့တခြားလူတွေပူများများပြတယ်တချို့လူတွေကိုနည်းနည်းပြတယ်ခရစ်တော်ကတော့တန်းတူပြတယ်ဘုရားရှင်တော်ကတော့ဘုန်းကြီးပါစေစေတန်တို့မင်းချေခါတမ်တဲ့ပကနာချေခါတမ်တဲ့ပကနာယေရှုခရစ်တော်မိရတဲ့ခါခတ်တဲ့လက်ဆောင်တဲ့ဘိုးပါမင်းတမ်းဆက်လို့ဆဲသူခရစ်တော်ကန်ဆက်ဆိုသူဘန်တော့သူတော်ကန်ပြန်နေဆိုသူဘန်တော့ထရောင်းသူတော်ရင်စားကန်နာဟဲဆိုသူဘန်တော့ထရောင်းတဲ့ကန်နုံပြေလောကန်ဖာကန်နာလေတဲ့နာပါမင်း operation ကန်တဲ့နာဘျက်ချင်မှာကန်ချစ်တယ်တော့ဘိုးပါမင်းတမ်းဆက်လို့ဆဲသူကဲတော့ဖျားကိုကျွန်တော်တို့လိုအပ်တာသူကဲတော့ဖျားကိုကျွန်တော်တို့ကိုးကွယ်တာခရစ်တော်ဆိုအားလုံးတန်းတူပဲအားလုံးတန်းတူကောင်းချီးပဲရှိတာဖြစ်တယ်စာတန်ကျတော့ပြပြလိုက်ဒီဖက်နေနေပြလိုက်တယ်လူများဘာလဲတိုက်ပွဲဝင်နော်တိုက်တော့တယောက်နဲ့တယောက်ဆိုင်ကြောင်သွားလို့အဲ့တော့ဒီနေ့နိုင်တန်ရှိတော်ဝင်ကျွန်တော်အလဲနိုင်ရှိတဲ့တော့လူငယ်တွေကလေးတွေညီမလေးတွေအသုံးပြုတဲ့ကျွန်တော် operation လုပ်တာပေါ့အဲ့ဒီ operation ခါမှာနော်နည်းနည်းနော်အချောင်ကိုဘက်တော့မယုံတဲ့သူတွေတွေ့တော့ပူခက်တော့မယ်ကျွန်တော်ခရစ်တော်နာမနဲ့ပြောတယ်ကျမ်းစာထဲမှာပါတယ်ပြန်တဲ့တော့ထဲမှာယုံကြည်သောသူတွေကိုပို့ပြီးမှယုံကြည်ခြင်းပေးပေးတယ်နောက်ဆုံးတော့ကာလကြာရင်လည်းယုံကြည်သောသူတန်ရှင်းသောဝိညာဉ်တော်အလုံးလက်ခံသောသူကိုပူပြီးပူတန်ရှင်းသောဝိညာဉ်ပေးမှာဖြစ်တယ်တဲ့မလက်ခံတဲ့အိုးနောင်တဲ့ပြမမယုံနိုင်သောသူတွေကိုပူပြီးပူပြီးကောင်းမှာဆယ်မှာဖြစ်တယ်တဲ့တေရီအချစ်တန်ကောင်းမှာဆယ်မှာဖြစ်တယ်တဲ့အဲ့တော့ညီကောင်မောင်မယနေ့နေကျွန်တော်တို့တောင်းတရမယ့်ခြင်းဖြစ်တယ်ခင်ဗျားကောင်းပါတဲ့အခုလိုမျိုးနေမှလည်းဒီမှာပြတ်တယ်လို့နေတာလေဆိုတော့ကျွန်တော်တို့အတင်းတော်မှာစာတန်စုံစမ်းတော့ရှင်များလို့တဲ့အရာကိုဒီနေ့တိုက်ပွဲဝင်လာတဲ့ကောင်တို့ကနော်အဲ့ဒါကိုငေကောင်မောင်ကတီးလို့ရ accent နဲ့ပြန်ပြောစားပြတ်ပါမယ်အဲ့ဒါကိုတချို့လူတွေကနားဆက်ပြင်ပြမတမျိုးတမျိုးလုပ်လိမ့်မယ်ခင်ဗျားတို့ယုံကြည်ခြင်းမှားရင်ထာဝရကောင်းမှာကောင်းမှာကြောက်ရှာကောင်းတယ်ကောင်းမှကြောက်ရှာကောင်းတယ်အဲ့ဒါပြန်ရတဲ့ထဲမှာပါတယ်နောက်ဆုံးတော့အချိန်တိုင်းဖြစ်နေတယ်ဘယ်ပုံတော့ပြတာတော့လမ်းအစလေပထမဆုံး Thiang Thlarau rianṭuan a zummi cu zumnak a pek chinchin Thiang Thlarau tawih chinchin si lai te. Sihmanhsehlaw a zum lo cu lungkhawn terter chin si lai, thih tiang lungkhawn si cang lai te. Nin Thiang Thlarau cawl mi hna hi kan kan nau le mi hna hi nan Khrihfa kan Khrihfa kan a thul tuk mi vialte kha operation kan tuah i hi tuk hin ta nan si cu hi Pathian hmai kan dir awk zong nan tak lo, Pathian awk zong nan tak lo ti action piak den hna si cu. Cucu thei na seh mi cheukhat Pathian an rel hna cu Pathian si lo ka ban ko mo pot kha nan nei sual si chan tu zan chan ah tu chun chan ah kan sual nak kha i ngai che kan ngai san hau kan lungthin chu mu ခရစ်တော်ဘုရားကနော်စာတန်ကိုမောင်းထုတ်တယ်နတ်ဆိုးဆွဲသောလူတွေကိုမောင်းထုတ်လာတဲ့အခါမှာဘာပြောတာလဲလူတွေကခရစ်တော်ဘုရားကိုနတ်ဆိုးတဲ့ဒီကောင်ကနတ်ဆိုးတဲ့တခါတခါကျရင်ကျွန်တော်တို့နတ်ဆိုးဆွဲတဲ့သူတွေကတချို့နတ်ဆိုးမဆွဲသူနတ်ဆိုးလို့ထင်တဲ့အချိန်တော်တော်များတယ်နော်အဲ့ဒါကိုမဖြစ်မိအောင်ကြိုးစားကြပါစင်ကြကြပါယေရှုਨੇခါလေဇောကခွချာဘတော့ကဇောမပခါတဲ့ခွချာတဲ့ယေရှုနဲ့တခွချာတဲ့ယေရှုခါဝိတမ်ပေတော့ပချင်တရောင်းနေပြီတော့ကန်မနဲ့ခွချာဘကန်မူနိုင်ကန်မတော့ကန်ထကန်မူတမ်ဆိုစနာတဲ့ယေရှုနဲ့တဲ့စာတန်တဲ့တယောက်နဲ့စာတန်နေစာတန်ကစာတန်နော်တိုက်တယ်ဆိုတော့သူ့နိုင်ငံထီထောင်နိုင်မှာမဟုတ်ဘူးလားခင်ဗျားတို့နတ်ဆိုးတွေကငါ့ကိုများနတ်ဆိုးလို့လာပြောတယ်နတ်ဆိုးတဲ့နတ်ဆိုးတိုက်ရင်တော့တို့နိုင်ငံဘယ်လိုထီထောင်နိုင်လဲဘိုးတမ်ဒီကနေ့ယေရှုတဲ့စေတန်ခချေပချေနဲ့အန်ရမ်တဲ့ချန်တဲ့ခေါ်လာနတ်မခချေပါနေတော့ကဲတော့ခချေနဲ့နကတိတဲ့အဲ့တော့ကျွန်တော်တို့ကျွန်တော်တို့တက်တော်မှာယနေ့ဆန်းရှိကြရအောင်ဖယားသခင်ချစ်တဲ့ကျွန်တော်တို့အားလုံးဖယားသခင်ချစ်တဲ့အတွက်ကြောင့်အခုလိုများခွန်ကောင်းတယ် Bawipa na kan dawt tuk caan hi bantuk caan ṭha kan pek. Kan dawtnak i check ṭhan hna usih law Bawipa sinah i nai ṭhan hna usih. Tu hi nihin chun hi mino le donghnak si hi Thiang Thlarau rian tuan ai phuan kan lung kha khawmter chinchin si lai. A luan ciam Hakha Bawipa nih a ka thlah i June thla, July thla Hakha chungah zarh thum chung chawn zan pehtlai tein revival ti um tikah prophet pahnih pathum hna mang Bawipa nih a chim lengmang cu lung a khonmi cu khawmter chinchin si lai i atu hi ni donghnak si ca revival kha bu kip ah tlung lai te. Cu a tlung mi cu a zum lo mi paoh cu zumh ti lo nak lung kha pek si ṭhan cang lai. Zeiruang dah Thiang Thlarau kha Bawi Jesuh a tum ṭhan peng cang. Satan nih a caan dongh lai kha a theih caah minung kha lam kip in hlen dih cang hna te. Cu bantuk cu biathlam he aa keihmi biaphuannak a si. Cu ca cu lungfong hna lo si. ကျွန်တော်လွန်ခဲ့တဲ့လဇွန်လမှာမြန်မာပြည်ပြန်သွားတယ်ဂျွန်နဲ့ဇူလိုင်မှာဖယားသခင်ရဲ့ကျေးဇူးတော်ကြောင့်ကျွန်တော်ဟာခါရောက်တော့ဟာခါမှာခိုးဆက်ဖယားလို့ဝင်ခွတ်ပဲဖယားသခင်ကြောင့်ဟာခါပြောတော့မှာတကယ် revival ကြီးဖြစ်လာတယ်ခုတ်လို့ revival ကြီးဖြစ်လာတဲ့အခါမှာဖယားသခင်က prophet သူ့ရဲ့ prophet တွေကတုံးပြပြီးမှပါလဲအာ prophecy ပြောလာတယ်အဲ့ဒီ prophecy လာတာကဘာပြောလဲဆိုလို့ရှိရင်ယနေ့ဒီနောက်ဆုံးသောကာလဖြစ်တဲ့အတွက်ကြောင့်အသင်းတော်တိုင်းမှာဒီလိုမျိုးဝိညာဉ်ထွန်းထမှုရှိမယ်အဲ့ဒီအသင်းတော်ထဲမှာဒီအသင်းတော်ထဲမှာနေတဲ့သူတွေကယုံကြည်သူနဲ့မယုံကြည်သူရောလိုက်မယ်ထိုဝိညာဉ်တော်လောက်ရှားတဲ့နေရာမှာအိုးနောက်နဲ့စဉ်းစားပြီးမှမခံနိုင်တော့မယုံကြည်နိုင်တော့သူတွေကောင်းမှချင်းခွင့်ကိုပေးပြီးမှနောင်ကာလအထိတိုင်အောင်နော်လာမဲ့အချိန်အထိတိုင်အောင်တတော့နော်ယုံနိုင်မှာမဟုတ်တော့ဘူးလေအဲ့ဒါက prophet နဲ့ပြောတယ်အဲ့ဒါကဗျာဒိတ်တော်မှာခုနဖတ်တဲ့ကျမ်းချက်နဲ့အတူတူပဲဖြစ်လာတယ်အဲ့ဒါကြောင့်စာတန်ကသူ့ရဲ့နောက်ဆုံးသောအချိန်ဖြစ်တယ်ဆိုတာသူသိတဲ့အခါမှာလူကိုတန်ရှင်တော်ဝင်တော့အလုံးလိုက်မယုံနိုင်လှည့်ဖြတ်တာနီလာမျိုးစွာနဲ့လှည့်ဖြတ်တာအဲ့ဒါကြောင့်လို့ကိုယ့်ကိုယ်ကိုမဖြစ်မိမဲ့အကြောင်းဒီမှာရောက်ရှိရတော့ငင်ကိုမောင်ပဲအသက်တာပြန်ဆန်းရှိကြအခုအချိန်မှာတန်ရှင်တော်ဝင်တော့လှုပ်ရှားတဲ့အခါမှာကမြကောင်းပါဆက်ကောင်းပါခံကြောက်ဆက်တာကောင်းကောင်းပါတဲ့ဆိုလို့ရှိရင်တော့ပြန်ဖြေဖို့မလိုတော့ဘူးယနေ့ဒီကယ်တင်ခြင်းရတဲ့လက်ရဖြစ်တယ်အသက်တာပြင်ဆင်ကြရအောင်ဘိုးပါနဲ့လုံခါခွန်တက်ချင်းချင်းစီအတူတီနော်လုံခွန်လကန်တက်စီအတူထရောင်းနဲ့တော့အောင်လို့စတီနော်တော့အောင်ခုတ်တယ်လို့ဝေအတော့လက်ချီကြံတီနော်နိုင်စခမဲတော်ကိုကဲ့ရဲ့တော်သူတွေခွန်းလို့ရတယ်တဲ့တအားတော်ကိုခွန်းနဲ့ကဲ့ရဲ့တော်သူလည်းခွန်းလို့ရတယ်တဲ့တော်တော်များလည်းတန်ရှင်တော်ဝိညာဉ်တော်ကိုပုတ်ခတ်တော်သူကဲ့ရဲ့တော်သူယနေ့မှနောင်ကာလအထိခွန်းလို့မရတော့ပါတဲ့ယနေ့ဒီတန်ရှင်တော်ဝိညာဉ်တော်ရဲ့ဗါလဲကာလနော်သူရဲ့ကာလသူအလုံးလုံးနေတဲ့ကာလဂျေဇုတော်ကာလဘာမှမလိုပဲယုံကြည်ခြင်းနဲ့ကယ်တင်ခြင်းရတဲ့ကာလသူကဲ့သို့သောချိန်များမှာကျွန်တော်ကျွန်မတက်တာမပြင်ဆင်ဘူးဆိုလို့ရှိရင်ကောင်းပါပြီ တော်တော်ကြောက်စရာကောင်းတယ်တော်တော်ကြောက်စရာကောင်းတယ်ဒိုနာပါချာနေဖပါချာနေတရောချန်စေပါစေလေလုံးငါချမစီကိုလာတဲ့ဆရာပါစေလေလုံးငါချမစီကိုလာတဲ့တရောတဲ့အဲ့လိုအတွေ့ဆုံးစားတဲ့ချမစီတဲ့လောက်တဲ့ကိုလည်းကနာအစောထန်ဟော Thiang Thlarau rianṭuan nak hi nangmah duh ning ṭuan selaw Pathian si lai lo cu. တန်ရှင်းသောဝိညာဉ်တော်တွေကျွန်တော်ကျမတို့ရဲ့အကြိုက်အလူတော်တအလုံးလုံးရင်တော့ဖျားမှာမဟုတ်လားကျွန်တော်တို့ကသွားကူကွယ်မှဖြစ်မှာပေါ့ကျွန်တော်တို့ကသူ့အလူတော်ကိုလိုက်ရမှာကံမတရမနောကသူလုံးစေကတူတဲ့ရံဆလပစီစလောကျိုးကတော့ချုံစလိုက်ကာလာမြတ်တဲ့ဟာခရစ်ဆုံးကတော့တန်ကကြံအောင်ရှင်ခရစ်စံကချင်လာတဲ့နာတမ်ဖိကချင်ခေါ်လို့သူတို့ကချင်စံကချင်ပါတယ်မစနာတဲ့ကျွန်တော်တွေးတော့ကြောင်းပြောင်းလို့ဒါမဲ့ဘုရားခင်ကတိတ်ပြီးတော့ဒီချစ်အခုကျွန်တော်ကျွန်တော်နည်းနည်းအတွေးတော့ကြောင်းတော့ဆုံးပန်းအချင်းဟောကျွန်တော်တွေးတော့ကြောင်းပြောပြောချင်တယ်အဲ့ဒီတွေးတော့ကြောင်းနဲ့ပတ်သက်တဲ့ကျမ်းဆက်တစ်ချက်လက်တစ်ချက်တစ်ချက်လက်ပတ်ချင်တယ်နော်အဲ့ဒါကိုကျွန်တော်နည်းနည်းပြောပြီးမှကျွန်တော်တော့ဘုရားရှင်လို့တော့တန်းကျွန်တော်ဆက်သွားမှာဖြစ်တယ်အတွေးတော်နဲ့ဆိုင်တဲ့ဟာ Leviticus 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 အငါလေးစရိအမဲလေးခတ် Leviticus အာကဘောက်ချန်ချွတ်ရကြတိုးလေရကြပဲဝတ်ပြရကြ Leviticus အငါလေးစရိအမဲလေးခတ်နာ Zeitintiah tisa nunnak cu thi chungah a um i nan nunnak ca i biakṭheng cung i remnak sernak caah kan pekmi hna a si. Zeicahtiah nunnak thawng cun thi cu remnak sertu a si. Bawipa min thangṭhat ko seh. Ema Leviticus balu ko le ti ding lu le Genesis, Exodus, ah ခန်းကြီးစခွန်အခန်းငယ်7ခန်းကြီးစခွန်ခန်းငယ်7ပြီးတော့ကျွန်တော်သမတိမှာပြန်ဖတ်ချင်တယ်စင်ပေတရုဩဝါဒစာပထမဆုံးအခန်းကြီး1ခန်းငယ်18ကနေ19ထိစင်ပေတရုဩဝါဒစာအခန်းကြီးအခန်းကြီး1အခန်းငယ်18ကနေစင်ပေတရုဩဝါဒစာပထမဆုံးအခန်းကြီး1အခန်းငယ်18ပေတာကွတ်ခနာကွတ်ခနာပေတာအငန်ပခအငန်ပခတမေထေရတဲ့ထေကိုနာကျန်နန်ပူပါနာနိအနိရောမီနာစန်တိုင်လိုပုံလမ်းနာချုံေအန်ဝတ်တဲ့နာချိုအန်ဝတ်တဲ့တူနာချိုဇေဒါစီခါနန်ဟန်အရောခုံမီချီဆွီလေမွန်ဘန်ကိုစလိုစလိုေ Nanmah luatnak man cu a sungmi thi, donghter lonak zeihmanh a ngei lomi tuufa thi bantuk Khrih thi kha a si. Hallelujah! Hallelujah! Khrih thisen remnak ca nan pupa hna nih rohtakmi phung bantuk kha si lo te. Kannih Pathian he remnak ding ca sermi cu tuufa thi zong kha si lo te. Tuufa thi bantuk sui le ngun in cawk khawh lomi Jesuh Khrih thisen si ti Bawipa min thangṭhat ko seh. ကျွန်တော်တို့ဘုရားသခင်နဲ့နော်ဘုရားသခင်နဲ့ကျွန်တော်တို့ဘုရားသခင်သားဖြစ်နိုင်မယ့်အကြောင်းနော်သားဖြစ်ရတော့ခွန်ရနိုင်မယ့်အကြောင်းနော်ကျွန်တော်တို့အတွက်ပူဇော်ထားတဲ့အသွေးဟာဆိုလို့ရှိရင်တိရစ္ဆာန်သွေးမဟုတ်ပါတဲ့ရွှေနဲ့ငွေနဲ့ဝယ်လို့ရတဲ့သွေးလည်းမဟုတ်ဘူးတန်ဖိုးဖြတ်လို့မရတဲ့ခရစ်တော်ရဲ့သွေးတော်ဒါဟင်ကျွန်တော်တို့အတွက်ကယ်တင်ခြင်းလမ်းဖွင့်ပေးတော်ရာဖြစ်တယ်တဲ့ဘုရားရှင်နာမတော်ဘုန်းကြီးပါစေ။တို့သာတုကတုနံတို့ဆုံးစားချီတုံတော့ပတ်တဲ့ချင်းတို့ယေရှုခရစ်စံတော်တော့ပတ်တဲ့ချင်းတို့မိမြတ်တဲ့ဆွာကန်စေအာဒမ်ဆွာမဆွာနနေအိုနေကန်စေတို့ဆွာနကန်တို့ကန်မဆွာနတော့ချီတော့ကန်စေဆွာနတော့ချီဒီကန်စီလျောပြာ Bawipa nih kanmah muikeng ka sermi nangmah le keimah cu kan thi lai le kha a sian lo caah kanmah nih Pathian kha bawmh kan hal lo na tiin Johan pathum hlei ruk Bawipa nih vawlei kha dawt tuk ca fapa ngeihchun kha pek cu fapa a zummi cu zungzal nunnak an hmu lai ti Bawipa min thangṭhat ko seh. Cu nunnak kan hmuh khawh le Bawipa nih a kan serpiak. Jesuh Khrih a pek lawng si loin Tunai Leviticus chung kan rak rel ve kha zei ti te nunnak cu thisen chungah um te cu thisen chuah lo remnak um kho lo te cu ca cu nunnak kan kan hmuhnak ding caah thisen kan herh. Zei thisen dah kan herh? Cu hlan ah tu thisen rak pekmi bantuk kha si ti lo ve. Zungzal a rawk kho ti lomi Pathian sin zungzal remnak kan hmu i zungzal nunnak kan hmuh khawhnak ding caah cun zungzal a hmunmi thil kan herh ve. Cu zungzal a hmunmi cu Khrih thisen si Bawipa min thangṭhat ko seh. Cu Khrih thisen chungah a nunnak a pil i cu Khrih thisen a sualnak tawl ciami hna cu Satan pa fa Pathian fa thlen kan si lawng si loin zungzal rocotu zong kan si chih Bawipa min thangṭhat ko seh. အဲကြောင့်ကျွန်တော်တို့ဒီမှာတွေ့တာအာဒါမြတ်ပြကြောင့်ငါတို့အားလုံးတွေအပြစ်သားဖြစ်ကြတယ်။သူအပြစ်ရဲ့အောက်ဆုံးထုံအောင်နဲ့ကျွန်တော်တို့နော်ကျင်လေတော့သူပေါင်းအပြစ်အခါကတေခြင်းကျွန်တော်တို့တေရမယ့်သူတွေကြီးဖြစ်ပါတယ်။တေရမယ့်သူတွေဖြစ်တဲ့အချိန်မှာဘုရားသခင်တွေ့ရမယ့်တာဖြစ်စေယောခရစ်ကြောင့်ခန်းကျတော့ခန်းဆက်ချောပါပြောလဲဆိုလို့ရှိရင်ဘုရားသခင်နဲ့လောကကိုချစ်တော်မူသောကြောင့်သူ့ရဲ့သားတပါးတည်းသားတော်ကို ပေတော်မူထိုသားတော်ကိုယုံကြည်သောသူပေါင်းတို့သည်ထာဝရအသက်ကိုရမယ်တဲ့ဟာလေလုယာထိုထာဝရအသက်ကိုရရှိနိုင်တဲ့ကြောင့်ယနေ့လောကမှာဘာသာပေါင်းများစွာရှိတယ်တိုတ်တော်များလဲဘယ်ဘာသာမှသူကဲ့သို့လမ်းမဖွင့်နိုင်ပါခရစ်တော်သားလေဓမ္မတရားလိုက်ခရီးအသက်လေးဖြစ်ပါတယ်ထိုလမ်းအရှောင်းလာတဲ့ခါမှာဘာလို့လဲဆိုတော့ထာဝရအသက်ရဖို့အတွက်ထာဝရတည်နေတော့ရလို့လေအသွေးလို့လေအဲ့ခုန Leviticus မှာဖတ်တာပါပြောလဲအသွေးတော်၌အသက်ဆိုတာရှိတယ်တဲ့ထာဝရအသက်ရှင်နိုင်တဲ့အသွေးလို့လေပါသွေးလေသူ့အသွေးမှာပဲထာဝရအသက်ရှင်တဲ့ခရစ်တော်ဘုရားရဲ့အသွေးတော်တာလည်းကျွန်တော်ကျမတို့ထာဝရအသက်ကိုပေးပါတော့အသွေးတော်ဖြစ်တယ်ဟာလေလုယာထိုအသွေးတော်နဲ့ကျွန်တော်တို့အသက်တာကိုစေကြောလာတဲ့အခါမှာဘုရားသားဖြစ်လက်ခံခြင်းခံရတယ်ဖယားသားဖြစ်လက်ခံရတာပဲဖယားခရစ်တော်နဲ့အတူအမွေခံလည်းဖြစ်တယ်ထာဝရကောင်းကြီးခံစားရတဲ့ထာဝရနော်အိမ်တော်ဝင်စားရတဲ့သူတွေဖြစ်ပါတယ်။ဇိုဇာတုနဲ့စနေစနာယေရှုခရစ်တိဆုံးမနာအောင်တဲ့ဇိုတီအနေဇုံဇာနုံဒီနာတွန်ဇုံဇာအနုံမချီဟဝဲအချီထန်လဲဝံစရမ်ချီစတီရောဇုံဇာနုံနကန်မခေါ်တဲ့ဇာအစွန်ဇုံဇာအနုံနေအနုံနေယေရှုခရစ်တီခံဘိုးပါတကန်မောပြလေဇိုခိတေဆန်ဇိုအိုင်ဒမ်တန်နာဇို Bawipa fa ah khan kan si lawng si loin amah Pathian Fapa Khrih he cun ro cotu zong kan si chih Bawipa min thangṭhat ko seh. ကျွန်တော်တို့ဒီတားဖြစ်ရုံတမှာအမွေခံတော်သူဖြစ်တယ်။ဘာအမွေလဲထာဝရအသက်ထာဝရကောင်းခြင်းအမွေခံတော်သူများဖြစ်ဘုရားရှင်နာမတော်ဘုန်းကြီးပါစေ။အာမင်။အသွေးတော်မှသာရင်ရတဲ့ဖြစ်တန်ကျွန်တော်တို့အပြစ်ကိုဆေးကြောနိုင်တဲ့မြစ်ကြီးဆိုတာနော်။အသက်တော်အပြစ်နဲ့ဆေးကြောနိုင်တဲ့မြစ်ရည်ဆိုတာအသွေးတော်တစ်ပါးသာဖြစ်တယ်။ဖြစ်တော်အသွေးတော်ရင်ကျွန်တော်တို့အပြစ်ကိုမလဲဆေးကြောပြီးသားဆိုရတော့ကျွန်တော်တာဝန်ကလည်းယုံကြည်ဖို့ပဲလက်ခံဖို့ပဲယေရှုခရစ်ဒီနေ့တတ်ဆိုလာအတော်ဒီတကန်ရန်ဆိုအိုအိုလတကချင်ကန်ရန်ဆိုဇေစီတီစီကျွန်ကန်ရန်ဆိုဘိုးပါနဲ့အခန့်တော့ပြချင်မိခါဇောက်အောင်စကျွန်တော်တို့အပြစ်သားဖြစ်တဲ့အခါမှာဘာဖြစ်လဲဆိုလို့ရှိရင်လက်ဝါးကားတိုင်မှာအသေးခံရမယ့်သူတွေဖြစ်တယ်။ဒါပေမဲ့ခရစ်တော်ဘုရားရင်ကျွန်တော်တို့တည်တဲ့အစားလက်ဝါးကားတိုင်မှာကျွန်တော်တို့ကိုစားတည်ခံတယ်။ဘုရားရှင်နာမတော်ဘုန်းကြီးပါစေ။စွမ်းနာတော်ကရှိတယ်ကစေကံရှိတဲ့အိုင်ဟောဝိုင်လမ်တာနာကယေရှုခရစ်နဲ့ကံစာအကတိကကေကံမထီလွန်လကံမရိုက်ထွဲဟောက်တီလောကံစာဘွိခဒဇာလကင်ရိုက်အကန်ထွဲပြဘွိပါမထတ်ကိုဆဲဟေဘဲအဝဆာစာခန်းကခွန်မှာကြည့်ရတဲ့အခါမှာ once for all တခါတည်းနဲ့ထာဝရအတွက်ဇစ်ပူဇော်ခဲ့တယ်တဲ့အတွဲတော်အဖြစ်ဇစ်ပူဇော်ခဲ့တယ်တဲ့ဘိုးပါစစ်တခါဟဲဟဲဘရိုအငါပစရိချုံမတင်ဆိုဘိုးခါဇာလကဘိုးပါယေရှုခရစ်တော်ရိုက်ထွဲနကန်တော့တဲ့စံတဲ့ကံမတဲ့တော့ချန်ဟာတယ်လို့ဘိုးပါမထတ်ကိုဆဲအတွဲတော်ခရစ်တော်အတွဲတော်ကခရစ်တော်အတွဲတော်ဘာထူးဆန်းလဲဆိုလို့ရှိရင်ဘာအောက်ပဲကောင်းတော့အတွဲတော်အောက်ပဲဘယ်လိုနည်းနဲ့အောက်ပဲလို့အောက်ပဲလို့ပြောတဲ့အခါမှာဘယ်လိုဖြစ်လာလဲဆိုလို့ရှိရင်လောကမှာရှိတဲ့မြစ်ရည်တန်းဟာအပေါ်ကလည်းဘယ်ကိုဆေးလဲအောက်ကိုဆေးဆေးကြဆေးကြတယ်တော်တော်ရတဲ့ခရစ်တော်ဖခင်ရဲ့အသွေးတော်ကြတော့ဘယ်မှာအမစ်စအစပြုတ်လဲဆိုလို့ရှိရင်လက်ဝကကြမှာအစပြုတ်လာပြီးမှအောက်ကိုမဆေးမဲ့မေပေါ်မကြမယ်ကိုတော့လေခမည်းတော်ရဲ့နှလုံးသားထဲကိုစီးစစ်လာတယ်ဘုရားရှင်နာမတော်ဘုန်းကြီးပါစေအဲ့ဒါကြောင့်လောကတ အတွက်ကြောင့်မလို့ ကျွန်တော်တို့လည်း အမွေတော်အသွေးတော်လို့ ကျွန်တော်ခေါ်တဲ့အရာဖြစ်ပါတယ်။ ဘုရားရှင်နာမတော်ဘုန်းကြီးပါစေ။ ဇေတော်လာယေရှုခရစ်စံတို့ ခရိုဟာတစေတကတိစီအတော့ Vawleicung tiva vialte kan zoh tik hna ah vawleicung tiva tampi cu a cung in tanglei ah an luan caah khuaruahharmi an si ti lo. Jesuh thisen tu cu vailamtahnak in hram a put i a hram aa thawk i tang le vawlei ah luan sawsawh si loin cung i a pa lungthin ah khan cung le a lung Bawipa min thangṭhat si ko seh. Cu capa lungthin ah khan a va dong. Cu pa lungthin tiang kan nunnak a phakpi khotu tilian cu Khrih thisen tilian lawng si. Bawipa min thangṭhat ko seh. ကျွန်တော်တို့မိရင်ဟိုခမဲတော်ဖရာရဲ့နှလုံးသားဖြစ်ကြောင်း ကျွန်တော်တို့ကိုပါပဲပုတ်ခဒီနေ့ ကျွန်တော်တို့ကိုဗာလဲခေါ်သွားနိုင်တဲ့မိရည်ကတော့နော် လမ်းဖွင့်ပေးတဲ့မိရည်ကတော့ ခရစ်တော်အတွင်းသားဖြစ်တယ်။ ဘယ်မြစ်ကြီးမှ ဘယ်ပင်လယ်မှ ဖယားသခင်ရဲ့နှလုံးသားအထက်စီးဆင်းနိုင်တဲ့အရာတခုမှ မိရည်မရှိပါဘူး။ အပေါ်ကနေအောက်ရှင်းတယ်တော့တော်ရလဲ ခရစ်တော်တွဲတော်ရေးပါလဲဆိုလို့ရှိရင် အောက်ကနေအပေါ်ဘယ်ကိုဆင်းလာလဲ။ ခမဲတော်နှလုံးသားဖြစ်တယ်။ ဟာလေလုယာ။ ရရှိနာမတော်ဘုန်းကြီးပါစေ။ ဘုရားမြတ်တန်တဲ့ကောဆာဇီဆုတီဒီဂျွန် Zei kan sa vailamtahnak kha kan sual nak ti kha a kan phet a kan put thuahmah khoi kan a kan put ti nih put nan hmu ko nan put bal ko na lo men a put a put i Pathian lungthin a kan chia. Pathian lungthin bia khan a kan nen chin ti bak hin Pathian lungthin ah Jesuh Khrist ti nih khan Pathian lungthin a kan nen chin ca ka te cun Pathian nih zei la se dawtnak in ka fa te kan tlaih mi phun kan se Bawipa min thangṭhat ko seh. Khrist dawt tu e lo mi hi ka ကျွန်တော်တို့ကိုပါဖြစ်လာလဲ ပါလာပြီးမှနော် ပြောလာပြီးမှ အဲ့ဒီရေကမျောလာပြီးတော့ ဘယ်ကိုသွားတယ်လဲဆိုလို့ရှိရင် ခမဲတော်နှလုံးသားထဲမှာ ကျွန်တော်တို့ကိုမြင်ပါ ခမဲတော်နှလုံးသားတူဒီပုံစံမျိုးဒီမှာမျောပါလာပြ ဒီကနေ့အပြင်ဘက်သွားလို့မရတော့ဘူး။ အဲ့တော့ ခမဲတော်နှလုံးသားထဲမှာ ခမဲတော်ကဘာဖြစ်တာလဲ။ ငါသားလာပါ။ ခမဲတော်ကဘယ်မှာနေလဲ။ ထာဝရအိမ်တော်မှာနေတဲ့အတွက်ကြောင့် ကျွန်တော်တို့ခရစ်တော်အတွေ့တော် ထာဝရအိမ်တော်အဖြစ် ကျွန်တော်တို့ကိုအယုတ်ပူနိုင်တယ်။ ဘုရားရှင်နာမတော်ဘုန်းကြီးပါစေ။ ဘိုးပိုင်တို့ကဆက်ဆုံးစားအဟွန်မဟွန်ဆုံးစားအနုမဟွန်စတာယေရှုခရစ်တင်နဲ့အကန်ပုတ်ကြမှာမေဆုံးစားအဟွန်မဟွန်ပါကန်ရှေဘိုးပိုင်ထမ်းစကိုဆာ ဘိုးပိုင်ထမ်းစကိုဆာ ကျွန်တော်တို့ဆူနာမီကြည့်ဖို့ပါပဲ။ ဆူနာမီလမ်းထွက်လာတဲ့အခါမှာနော် ဒီဂျပန်နိုင်ငံမှာလွန်ခဲ့တဲ့နှစ်မှာဆူနာမီကြီးထလာတယ်။ ဆူနာမီကြီးဟန်နော် လေကြီးကြီးကြီးလာတဲ့အခါမှာ တချို့လူတွေကအဲဆူနာမီခဏနေအောင်မလုံးနဲ့အောင်ဒီမှာကျွန်တော်ခဏလို့ရက်မယ်လို့ပြောလို့ရလား။ မရဘူး။ တော်ကြိုက်တာမကြိုက်တာမဟုတ်မဘာလဲအဓိကမဟုတ်တော့ဘူး။ ဆူနာမီရဲ့အချက်ရီရဲ့အချက်ဒါတို့တော့ရတော့တယ်။ ကြိုက်တာပဲဖြစ်မကြိုက်တာပဲအင်မဖြစ်နဲ့ဆိုလည်းမရတော့ဘူး။ အင်လည်းပြက်နေတာပဲရေကတော့ ငါအိမ်ကတော့မလုံးနဲ့တော့လို့လည်းမရဘူး။ ငါကြိုက်တယ်လို့စင်းတော့လို့လည်းမရဘူး။ အဲ့ဒီမေ့ရီထဲမှာကြာပြီဟဲ့ဆိုလို့ရှိရင် ရေရဲ့အလိုတော်တတ်တော့သွားတယ်လူ။